ကောဇာတဂရေ1383ခုနှစ်ဝါဆိုလပြည့်ကျော်တရက်ခရစ်နှစ်2011ခုနှစ်ဇူလိုင်လ16ရက်စနေနေ့တို့ရတို့ဒီနေ့ဝါဆိုရမယ်1383ခုနှစ်အတွက်ဝါဆိုတန်ခါဆင်းရဲရတော့ယဟန်63ပါပေါ့အလုံးမှတ်တာအဲ့တော့အလုံးပြန်ပြောကြည့်ယဟန်တော်ဘယ်လောက်ရှိလဲ63ပါ။ဒါမနေရ248ပါ။ဒါမနေရဘယ်လောက်ရှိလဲ248ပါ။နှစ်ရက်ပေါင်းတော့330နှစ်ရက်ပေါင်းတော့330ဒါဘာဖြစ်လို့လဲဆိုတော့ဘုရားရှင်လက်ထက်ကလည်းကိုဝါဆိုတန်ကစည်ရင်မေးရင်မတည်ဘူးဆိုတဲ့အဖြေတွေပေးတဲ့အခါမှာလူတွေကြည့်ရတဲ့အတွက်မြတ်စွာဘုရားတိအောင်လှုပ်ထားဖို့မိန်ကြားချက်ကလေးတွေရှိတယ်ပေါ့နော်။ကဲပြန်ပြောယဟန်တော်ဘယ်လောက်ရှိလဲ33ပါ။ဒါမနေဘယ်လောက်ရှိလဲ33ပါ။နှစ်ရက်ပေါင်းတော့330ကဲအဲ့ဒါကဒီနေ့ညဆက်ကြအကြောင်းတိုင်းမှာဝါဆိုစည်ရင်ပေါ့ဝါဆိုစီးအနေနဲ့ကတော့တပီလိုအထူးလျှောက်ထားစရာမလိုတော့ဘူး။ဘာဖြစ်လို့လဲဆိုတော့အရှိအနောက်တောင်မြောက်အားလုံးဟာဒတိုင်းတွေခက်ပြီးသားဖြစ်နေတဲ့အတွက်ဝါဆိုစီးအနေနဲ့ကတော့ဒီမာယန်အုပ်ဒတိုင်းတွေပဲတပီလိုသတ်မှတ်ထားတယ်ပေါ့နော်။အဲ့တော့ဝါဆိုစီးအတွက်ကတော့မလိုတော့နောက်တစ်ခုကဒီကနေပြီးတော့ဆင်းပြီးလို့ရှင်နာယကဘုန်းကြီးတွေကောင်းဆောင်ပြီးတော့ဒီပစ္စည်းသင်္ကန်းတွေဘာတွေထိမ့်သိမ့်နဲ့ဥဒ္ဓမပါဠိနဲ့ညှိပြီးတော့တရားတို့ဝါဆိုသင်္ကန်းကျောင်းကတည်တံကတ်မယ်ပေါ့လာဇန်း14ရက်နေ့တုန်းကရှမ်းပန်မှာပွဲယုံမိသားစုကသင်္ကန်းအကောင်းနေမာတင်သင်္ကန်းတွေကတ်ခဲ့တယ်ခုလည်းပဲတရားတို့ကျောင်းမှာရတဲ့သင်္ကန်းကိုမူတည်ပြီးတော့ဒီကဏဝဇကစာချနာယကတွေကတော့မာတင်သင်္ကန်းတွေရနေတာဆိုတော့တတိသုံးလုံးသင်္ကန်းကြံတဲ့အကူစာချတို့ရိုးရိုးစာချတို့ဝေယဝိဆလုပ်တဲ့ကိုရင်လေးတို့ဒီတန်ဃာတွေကတော့မာတင်သင်္ကန်းကပ်ဖို့နောက်တတိယဆင်းကိုရင်တွေကတဲမျိုးကြံတဲ့တာမဏေတွေကတော့တရုတ်သတိလို့ခေါ်တဲ့ဒီဝိပျော်ရှုပျော်ရှိတဲ့သင်္ကန်းလေးတွေပေါ့အညံစားတွေတော့မကတ်တော့ဘူးအဲ့ဒါတွေကပ်ဖို့စီစဉ်ရှိတယ်အဲ့တော့ဒီကနေ့ဆင်းလို့သူတို့သင်္ကေတတုံခေါက်လို့ရှိရင်ဓမ္မယုံမှာတက်ပြီးတော့သူတန်းနဲ့သူတက်တက်ရရဖြစ်အောင်အဲ့ဒါလေးလှုပ်ပေးပါ။နောက်ဒီဖနက်လူခံတဲ့အခါမှာလည်းပဲတပြည့်တို့နိုင်ကဖုန်ကြီးတွေစီစဉ်တာလေးတွေကနည်းနည်းညံ့နေသေးတယ်။ဘာဖြစ်လို့လဲဆိုတော့အောက်ထက်မှာဒီကျောင်းတကြဗုဒ္ဓရဲ့ကျောင်းဆောင်တွင်ရနေပြီးတော့တပားရင်သူ့အတူကြီးစဉ်နေလိုက်တက်လို့ရှိရင်တော်တော်ကိုအဆင်ပြေတာ။ခုကတော့နှစ်ခါရှိပြီနှစ်ခါလုံးကြိတ်ကြိတ်တိုးတဲ့သဘောမျိုးတွေဖြစ်နေအဲ့ဒါလေးတွေဥဝေနာဇာရတို့ဥတီလာတို့ဒီဥပညာဏ္ဍာတို့ကတေချာလေးအဲ့ဒါလေးတပည့်တော်ပြောတဲ့အတိုင်းလှုပ်ပေးပါဒီအောက်ထပ်မှာကျတော့ဘယ်သူမှကြည်ကျက်မှတ်သူမရှိဘူးစီမံထားမှုလည်းပဲအာနေနေတယ်ဒါလေးတွေရစပြီးတော့ဘယ်လိုလုပ်ရင်ကောင်းမလဲဆိုတော့အကြံပေးပြီးတော့အဲ့ဒါလေးတွေလှုပ်ပေးပါနော်နောက်ဝါဆိုတာနဲ့ဆက်ပြီးတော့ထူပြောစရာတော့မရှိပါဘူးကိုရင်လေးလည်းပဲဝါဆိုထားတဲ့ကဝါတွင်းမှာရံဖြစ်လို့ရှိရင်တပည့်တို့ဝါရေတွက်လို့ရတာပေါ့အဲ့တော့တပည့်တော်ထူးလျှောက်ထားခြင်းနာကအရှင်ဘုရားတို့ကိုတောင်းပန်ခြင်းနာအတိပေးခြင်းနာပါလဲဆိုတော့ခုဆရာတော်တွေကရောလူတကာတကမတွေတွေကရောတပည့်တော်ကိုတတိပေးလျှောက်ထားတဲ့စကားအကျိုးလူလာတဲ့စကားလေးတွေလျှောက်ထားတာတူညီမှုဘာသွားတွေ့တယ်လဲဆိုတော့ဆရာတော်တွေကဆိုရင်ဒီလိုလိုရွှေကျင်တိုက်မှဆရာတော်ကြီးပေါ့ဒီလိုလိုလေးစားရတဲ့ဆရာတော်ကြီးကเจ้าတကမကြီးတော်တင်အောင်နဲ့တဆင့်လျှောက်ထားခိုင်းလိုက်တယ်เจ้ามาซ้องกัดดิมาลาเดบงจีลาเดซอรอเดอฉาจองไดดิมาบงจีปิรเป็ดซีตวาดลุซาตินสาชะย่อตวาดลุญาเสจาจองไดจีกูเลยเวดีลุบงจีดาลีดิอะยิ่งแม่มินลายาร่อตุอเนเนเป็ดซีมาซูใหญ่มาเดซอเดสกาตะคนโกดีชวยเจินไดมาเสียรอยี้อะติเปียวตุชอกทาไคเนตั่วตะกะมายี้อะเลชอกตวาดတချို့ဒီကျောင်းတကာတကမတွေတွေရလည်းပဲဒီကိစ္စနဲ့ဆက်ပြီးတော့ကျောင်းတော့ပြည့်စည်တော့မှာပဲဒီလိုမျိုးအတန်လေးတွေတက်ရိုက်လျှောက်တာလည်းရှိတယ်လို့ကိုယ်တိုင်မလျှောက်ဖဲနဲ့တွေ့ဝိုက်ပြီးတော့လျှောက်ထားတာလည်းရှိတယ်ပေါ့ဒါလေးတွေကိုရှင်ဘုရားတို့ဒ
ที่นายกาดีสาชาดีนี่เนี่ยกูรันเลเวเซนเจนตงตะผู้กูเย่แล้วเอาตั้งกาลีที่กูเลเวแต่ในเนี่ยพี่พี่มามาเนี่ยสิ่งเดียวมีมีเดียปกุฎิพี่อ๋อยุบยันในหมดทัดทวีดูตีเปล่าไอ้เราทวีดูดีลูลาบีดูเสี่ยงเนี่ยทวีดูพี่เสียงเลี้ยชีเดจักรลีตะคงชีเดคู่เชนทีดูทวีดูจังได้มาเป็นยังยี่ปะกายโอสี่กันปะกายโอปูบีดูจ้าเซนตัวเร่ลูทวีดู ที่เราไม่ยอมจีบเอาปูมันพี่นี่เลยแต่ขาดยังโดดเด่นอะไรลูกที่ลูกเลี้ยงมีมีบ้างเลยไอ้เราทวีดูชาวทากเร่เปลี่ยนวีดูจะเอาจูบยาบีพี่เช่นในสกาลีโอเชียนพี่เราทวีดูพี่เอาไปไม่พอทวีดูว่าลูกชาวทากเร่กัจจัยปลุกเปลี่ยนวีดูพี่เช่นเลยสีเดลสุดโลลาบัตกาลาสุราแต่เกี่ยวเสียกามาเลยทวีดูดูเจ้าหันดอรีตามมันนี่ริว ที่บัวนี่โชจะเอาลูกเด็ดเหมาที่พิสิลลาบาปาวันเลยปาลลาบาปาวันเลยเต็งส่วนจังสิลูกอัตราเรปูลาเรลอบารีจีลาเรส่วนที่วิรุตตาดนารัวนี่ปีโรลูทวัดตัวเรเส้นพิสิตัวเรเส้นทำอยู่ในมียาอิสิบาร์เลยเราเมื่อสัปดาห์เลยลาบัตการาตีโลกาตันยงมาที่ลาบัตการาเนปัตตาปีโร ปาราจิกาทวามีปัญญาเองก้าวมาลาสุบิโรที่ลุดด้วยโดโรมุเกเรจาวเซนซาเซนเจโนมุเกเรจาวทารีโกนาวเลียนเต้ที่บิโรเปลี่ยนบิโรชาวทาเปเมถ้าจะมุลาบัตการาฮาอันเดเรมจีมาวลาจีมาตลาเมย์เซนเดวระกูจาวจูบิโรโฮเรเทมาที่วาเวนูปารุฮาดีดีลายเป็ดูกูเปลี่ยนบิโรตับเชตเล ว่าเป็นบุตรยันบีโร่ปาลุตเลยว่าดีดีเลยว่าเป็นดีดีรู้เปล่าตักการโอกาบุรีตันฮันดีปาลีรู้บ้าเลยตักการโอเป็นลูกนับเบมเลยปุจจดตักการาดีกาบุรีตันเจนียาเป็นลูนาเลียงเป็นสิ่งเดนเนจาร์เป็นปกุกุปปลุกยันไล่มาเลย เออสิ่งเดนเนจ่าเอาดังจ่าเรื่องปกุกุตักการอลาบัตตักการาสุเรปงเกนจีมาจินดีฮันดีปาลุดเด็ดเลยตับเช็ดเด็ดเลยสุราที่วิวรู้เบลีวาที่ยาวตัวเลยเออเช่นที่วิวเร่ปงจีเจเนตัวจูซาเร่เช่นเป็นกูเกิดขยันจูซาเร่พยายามพิจเนตัวมีสวาพยาวปีนี้น่าสงโนเป็นเงี้ยวยาวตัวเลยเออจ้าที่วิวรู้ที่ช่วยจินได้มาเสียรอยรู้จังตะการกมารีรู้ ชาวทาร์เรซกาที่วิวรู้ลงในรูปวิวรู้ยาบามาละไม่ยาวูดามีสวาพยาโฮเกะแต่จังที่วิวรู้ป้องกันจีมาลาลุชิเจสีในเนสุราดามังกันเลยแต่วิมารูที่วิวรู้เปลี่ยนวิวรู้อาซาเนียตัวดันนี่เปลี่ยนวิวรู้จีจ้าจูอาซาเนียตัวดันมาติกามาเลเป็นเอ็งกันตรงเจ็บปาร์เรสดูกามาเลเอ็งกันเลเจ็บปาร์เรติการ์โรเนซงเอ็งกันแต่พิเศษในซงบ่เอสดูกามาเอ็งกันเลเจเนบิซงเน มีงูเร่เสียงเบียนี่อาจารย์นี่พี่เนี่ยช่วยเข้าใจเร่เอ้ออาจารย์นี่มีพี่พูดด้วยเอ็งก็เลี้ยงกับบาลีตัวนั้นเป็นเด็กก้าบาดันบันนาเล่ไม่เห็นวันน่าตั้งบันน่าบาดันบันนาเล่มีอ่ะบาดลายอะไรเสียงอะไรมีงูโตเข้าไปปุ๊บอาจารย์นี่มีพี่เนี่ยช่วยเชื่อเร่แล้วนั้นเป็นเนี่ยบาดันบันนาเล่บาลาตั้งบันน่าบาดันบันนาเล่ ปานเนี่ยปีสงนั่นเลยคงอาบลาเนี่ยปีสงเนี่ยเจ้าเส้นนั่นลาบายคงอาบลากับเป็นเช็คเลสส่วนที่มีงูเสียงเพียงเนี่ยสีดอมเพียงเนี่ยเมงลาเพียงเนี่ยมาช่วยกับผู้เลยเราได้เช็คกับบาดันบันนั่นเลยสวัสดิ์บันนั่นเจเจเบลบาบาเลยบานเนี่ยปีสงยามเลยเสียงหงตลุงเนี่ยปีสงยามเลยเสียงนั่นลาบายย์ คงอับลาโรก้าวมาเย่เนเนลี่สีไลดานเนี่ยโม่พ่อหนีเดียมีมิวกุเล่เซียนเบเนียปาเมียนพี่เนี่ยมาเก้าอยู่กุดงส่วนเย่อาซาเนียมีสีโรมีพี่เนี่ยมาดัมมาบ่าวเร่เนซงดีเอ็งก็ต้องเจ็ดดอกพี่ส่งยาเลยแล้วมีเนี่ยอยู่เฉยเฉยสีบาดีเลยสูรุชินนับเป็นเรื่องอารอฮัตปรินาฮัตตัมปันนาเร่ปาตัมปันนาเล่ปาเนี่ยพี่ส่งยาเดเล่
among long gen abison yarepo, panabison yadele. Ero, dimye, riches ya machibozo, a sen lara, me, con abala gide, me, a shame a home dalung gongne, a more canine, miengo, juipido, mengla, me, pine, azani, me, pine, zero, me, pine, riches yare. The gallum, riches ya chide, so you know. တခါတည်းရင်းလေးရဲ့မျက်စိစီလေးတေးသေးလေးဆိုရင်မရွေးချယ်ခြင်းဘူးတဲ့ဒါပေမဲ့အစွမ်းကောင်းရင်တော့ရွေးချယ်ပါတယ်အဲ့တော့အာရောဟပရိနာသမ္မနာလုံးရင်းနဲ့အယံမောင်းနဲ့ပြည့်စုံတဲ့မြင်းကိုရွေးချယ်တယ်တဲ့ဒါတော့နောက်ဆုံးမရှိမဖြစ်အင်္ဂါတော့မဟုတ်ဘူးပေါ့အဲ့တော့ရှိရင်တော့ပိုမကောင်းလားကောင်းလားကောင်းပါဘူးအဲ့တော့အင်္ဂါဘယ်နှပါတော့ပြည့်စုံပါဘူးမရှိမဖြစ်အင်္ဂါဘယ်နှပါလဲ
ဟောဒီအကြောင်းမရှိနိုင်ဘူးဒီလိုသုံးသက်လို့ရတာပေါ့အဲ့တော့ဒီအင်္ဂါ၄ပါးနဲ့ပြည့်စုံတဲ့မြင်းဟာအာဇာနီမြင်းစီတော်မြင်းမင်္ဂလာမြင်းဖြစ်နေတမ္မခံရတယ်ဒီလိုပါပဲတဲ့ဒီအမျိုးသားအာဇာနီအမျိုးသမီးအာဇာနီဆိုတာလေအင်္ဂါဘယ်နှပါးနဲ့ပြည့်စုံရမလဲပါနဲ့ပြည့်စုံရမလဲ အစင်လာပမှုနဲ့ပြည့်စုံရမယ်။ဘာနဲ့ပြည့်စုံရမလဲ။အဲ့တော့အစင်လာပမှုဆိုတာဘာလဲဆိုတော့ကိုခြင်းတီလဘာလဲမေးရင်။အဲ့တော့မြတ်စွာဘုရားကသူ့ရဲ့အာဟုနေယပေါင်းနေယဓက္ခိနေယဆိုတဲ့အပူဇော်ခံတိုက်တဲ့ပုဂ္ဂိုလ်အာဇာနီပုဂ္ဂိုလ်ဖြစ်နေရွေးချယ်ရင်တော့အမြင့်ဆုံးအဖြစ်ကိုခြင်းတီလဆိုတဲ့အစင်လာပမှုရှိရမယ်တဲ့။ဒါမှယောက်ျားအာဇာနီ အမျိုးသားအာဇာနီအမျိုးသမီးအာဇာနီတွေဖြစ်တယ်ပေါ့အာဟုနေယဂုံနေနဲ့ပြည့်စုံတယ်လို့မြတ်စွာဘုရားဟောခဲ့တယ်အဲ့တော့ကိုခြင်းတီလပြည့်စုံအောင်ကြိုးစားရမှာတစ်ချက်ပါပြီဒါမရှိမဖြစ်အင်္ဂါတစ်ချက်ဒုတိယပါဠိလိုပါတံပန္နလည်းပလတံပန္နဘာနဲ့ပြည့်စုံရမလဲခွန်အားပလနဲ့ပြည့်စုံရမယ်ဆိုတာဘာခွန်အားပလလဲခွန်အားပလကြီးမားရမှာလားမဟုတ်ပါဘူး ကြိုးစားမှုနဲ့ပြည့်စုံရမယ်။ဘာနဲ့ပြည့်စုံရမလဲ။တခါကြိုးစားမှုနဲ့ပြည့်စုံရမယ်ဆိုတာပစ္စည်းပေါ်ဖို့နာမည်ကြီးဖို့ကိုယ်အတွက်အချောင်းရဖို့ဒါမျိုးကြိုးစားရမှာလားဆိုတော့မဟုတ်ဘူး။ဘာတွေကြိုးစားရမလဲဆိုတော့မဖြစ်သေးတဲ့အကုသိုလ်တွေမဖြစ်အောင်ဖြစ်ပြီးတဲ့ကုသိုလ်တွေများလာအောင်အဲ့တော့ဆိုလိုရင်းအကုသိုလ်တွေပယ်နိုင်အောင်ကုသိုလ်တွေတိုးပွားလာအောင်ဘာလုပ်နေရမှာလဲ။က
shin lala ba palo ya bu da so yin ba tan pa na ne ma pye so mu le khon a pa la ne pye so ne lu byo lo mya u a lo chou sa mu le si ya me yi ywe che le mhan ya me bo palo byo wa ma le number 1 number 2 ga yi ywe che le mhan ya me a lo akutu ri pe bu kutu ri pye la bu chou sa ni ya me da so yin khon a pa la ji de de naw number 3 ga ba le me yin Zawadamana, Tisalibao Tide, Menyan Punyado, Digabo, Davi Melu, Tisalibao Tibu Adwa, Nyan Binyari, Temne on Juzani, Akuduri Pao Juzani, Kauna Makauna, Quecha Dini, Twin, Dipinyari Alebe, Zawadamana, Erodibu, Meshimepi, Yauja, Mutami, Azani, Inga, Nembede, Showasin Laya Mesura, Pane, Pa Kaunga Mare, Kujentila Kaungame. Kong apala ne bizong ya mezura pari bebu pari bizong mu chuza amale Akuduri ne labu kuduri pie labu chuza niyame Tuye chuza muwa ari itain pie ame Jiwe che man yame Nampato nyempinya ne bizong ya mezura Manyan punyan yabu adwa Nyempinyari bizong o Satena sachara tiyaho biopira dhamyo liri Dibiru lua ame po Ero di dongje ka mashi mepshi inga dongje Pala meye Ero di bido pshi da ka Nau song azani pshipu dwe tong a shi da ka Eje amounen le pshi zong ma Myota azani, myotami azani pshide zura Tangare zong yin pshi leba pshi zong ya me Tangare zong yin pa pshi zong amale Lure zolo shin Savun ne yi jemma yi pshi zong ya me Lure zong yin pa pshi zong amale Dibyaru di ma pinya dati pshet dware sura Dibyaru naingani ne chiji lai Kabayi ne chiji lai Sivoye taongde ne naingani ya pinya dati pshet on Lo lu taipiro loe kudwe Ero di pisi lipa po miara Chanta jwe wara di
Azani Pion Lolo Mayaula Yadala. Tangari is in the Buru Kedoma, in Tamabra Saudi, Nakayare, the Buru, I sentido, Mayau Kebao. At a Binga Josani, the Lujanessa Ogo, Sembiaru, the Tapido, Bizona, Taikan Gauna. The Buru Kedoma, the Buru Maisu, the Rendo Mori, the Chosen Sao Michilu, Nakayare. Tamani Joboya, Masau Pian Biare, Seneti, Sigate, Saugale, Shabalaida. Where did I name me out? Where we melule may do the gum machine? She be melum widi, madana, plumalu machine. Ero azani pipudu, a kakeri, miai si doare. Ero dilu bisiliba bizum bido sausar and lure, kuzo shempiaro, damanijo wedi yai, jangwa, taupan bede, tagaramaria, wine bido, ludan bede, seju poe shide, swadiji a gonsaune, jang the garamaria poe shide. Ero Shempiaru Dwema Pama Luli Digu Mishi, Kut Dengan Suyen Dengan, Jiang Suyen Jiang, Dibido Leta Nenemiya, Shempiaru Asenye Aung Sura, Padariga Kung Saunay Aung, Juza Bido Thabida, Dari Di Adon Cha Dayin, Azani Pichang Deya, Adon Cha Dayin, Pa Pichang Deya Le, Adon Cha Dayu, Saitaka Nyan Pichema Re Suyen, Peyao Jiang Dabo Deya Re, Peyao Jiang Dabo Deya Re Le, Tajamu Pisiliva Polara Bonjida, Mieram Makauna La, Kaunayo Meshiu La Me, Kaunale Chide, Tabime Sita Tapu Lure, Palu Adele, Tiuru Chanda at Tadamidi, Sita Kaunlu Chin, Turuha Pinyade, Semine Pokuli, Pietuarabe, Sita Madebu Zuluchin, Tipisigo Jambu Vidurava, Tamea Piazide, Imatan Audanjade Pokuli, Pelivazari, Pico Nyara. Diluwe tangari lewe di daima be lu ero poni a dana nemia juza bare tangari me biasi yong naigari ulewe chongja mameva ne lu medamie yekamare debido oro damiu shempiaru due amakane zagari biovare ero solo yena debido amakande zagadai amakangere gridai e shempiaru nene di pomia lare pisi la lavari gu a gongzong pi on juza ba lu da debido meda yekamare daidomare. Now, we will do the cool tabido at the base shoutajinaga. Manapama, Chisipo, no, Nechetuloga sabido, divido Balulo Malezura, di Breji Bawen, Payao Daddy, Waso B and divido Sese Melupiore, Edo Sacharia sabido, divido Mamebo, Edo Shinshin Lili, Juyu Data, Yan Yare, Maya and Mayabu, Rabio Biva, Janet Gu Sacharia sabido, Janet Tangariero, divido Sese Mulidi, Lom Ralidi, Bianbido, Nalun Twin Tava. Ero debido shout target at Konaga. Pisila lava bonji lara, Lurizu in Chanda lara, Chanda jro, Chanda rain, Chanda rain, bonji rain, bonji rain, Piasiva the la lu me, Piasi the lupimala, Mabiasina lupimala, Lurain Mabiasina, Daimalu, Saita Madei, Saita Audanjai, Papian Nainale, Palauti Biasina, a bear levati janine, Palauti Biasina. Don't chat a loose, say them, me and my liberty, Bissila lava, as young Mongong now, Jong Bubido, Bab Chiao, Josan Naino, Azani Chiao, Josan, Dajong Sempiaru, Tabido, the Garagamari, Sierra Idi, Bianbido, Shoutare, Dai, Azani, Chiao, Josan, and Yabazi Gondri.